ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମ ଭଣଜା ଛୁଆର ଜଣେ ବାର୍ଥଡେ। ଏଇଟା ଆମ ଭଣଜା ଛୁଆ। ବାର୍ଥଡେ ବିଷୟରେ କିଛି ଜଣା ନାହିଁ, କିନ୍ତୁ ବାର୍ଥଡେ ମନା ହଉଛି ଛୁଆର। ଏଇଟା ସିପୁନ ଡେକୋରେସନ୍ କରୁଛି। ସିପୁନ ମାମୁ ଡେକୋରେସନ୍ କରୁଛନ୍। ମାର୍କଣ୍ଡ, ମାର୍କଣ୍ଡ। ମାର୍କଣ୍ଡ, କି ଗୀତଟା ଜାଣିଛୁ, ଟିକେ ଗାଇଦେ ତ। ହଁ, ଟିକେ ଗାଇଦେ। ଏ ନାଚିକି ଦେଖେଇ ଦେ। ଭଲସେ ଦେଖେଇ ଦେ, ନାଚିକି ଦେଖେଇ ଦେ। ଏଇଠି ଚାଲିଛି ବର୍ତ୍ତମାନ, ଭଣଜା ଛୁଆ ଟିକେ ଦେଖୁন। ନାଇଁ, ଆରଟା। ନାଇଁ, ହେଇଟା। ଟାଟା କରିଦିଅ, ନମ ନମ କରିଦିଅ ବାବୁ, ନମ ନମ କରିଦିଅ, ନମ ନମ, ନମ କରିଦିଅ, ନମ ନମ। ସେଇଟା। ନମ ନମ କରିଦିଅ। ହଁ। ହ୍ୟାଲୋ କରିଦିଅ, ହ୍ୟାଲୋ, ହ୍ୟାଲୋ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ। ବାବୁ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ। ଏଇଠି ଦେଖ, ଏଇଠି ଦେଖ, ଏପଟେ, ଏପଟେ, ଏପଟେ। ମାର୍କଣ୍ଡ, ଆଉ କି ଗୀତ ଜାଣିଛୁ? ଗାଇଦେ ଟିକେ। ପୁଷ୍ପାରାଜ, ପୁଷ୍ପାରାଜ, ତୁ କରିଦେ। ପୁଷ୍ପାରାଜ, ତୋ ଡାଇଲଗଟା ଟିକେ ମାରିଦେ। ଏଇ, ପିଲାଟାର ବାର୍ଥଡେ ଡ୍ୟାନ୍ସ ସେଟା ଦେଖ। ଏ ବାବୁର ସାନ ମାମୁ, ଏ ବାବୁର ଭାଇ, ବଡ଼ ଭାଇ ପୁଷ୍ପା। ପୁଷ୍ପାରାଜ, झुकेगा नहीं साला ଡାଇଲଗଟା କରିଦେ। झुकेगा नहीं साला। ଏଇ, ଆଉଥରେ, ଆଉଥରେ ମାରିଦେ। झुकेगा नहीं साला। ପୁଷ୍ପାରାଜ, झुकेगा नहीं साला ଡାଇଲଗ। ଏ ବାର୍ଥଡେ ରେଡି ଚାଲିଲାଣି ବାବୁର, କେକ୍ ଫେକ୍ ଅଣା ସରିଛି ସବୁ। Happy birthday to you. ଏଇ ମାର୍କଣ୍ଡ ବାର୍ଥଡେ ଇଏ କରୁଛି ମାମୁ। Happy birthday to you. Light ଜଳେଇ ଦେବା, ଟିକେ ଲାଇଟ୍ ଜଳେଇ ଦେବା, କେମିତି ଲାଇଟ୍ ଦିଆ ହେଇଛି। ବାବୁ ଭଣଜା ଆମର ବର୍ତ୍ତମାନ ହାଗିସ୍ରେ ଅଛନ୍। ଯେତେବେଳେ ସବୁ ପ୍ରିପାରେସନ୍ ସରିବ, ସେତେବେଳକୁ ଭଣଜା ଡ୍ରେସ୍ରେ ଆସିବେ, ହାଗିସ୍ ମ୍ୟାନ୍ ଆମର। ହାପି, ଏଟା ସିପୁନୁ, ସିପୁନୁ ଭାଇ, ସିପୁନୁ ଭାଇ, ଏଟା ନା? ହଁ, କରିଦିଅ। ଏଟା ଛୋଟଟା ବେ। ଏଇ। ଓ, ଲାଇଟ୍ଟା ଦେଇଦେବା ଟିକେ। କେମିତି ଲାଇଟ୍ ଦେଇଛି ସିପୁନ, ଲାଇଟ୍ ଦେଇଛି। ଏଇଟା ଲାଇଟ୍ ଦିଆହେଇଛି, ଏକଦମ ଲାଇଟ୍ ସିଷ୍ଟମ କରି ଦିଆହେଇଛି। ଉପରେ ବେଲୁନଟା ଚାଲିଛି। ଭଣଜା ଛୁଆ ଆମର ବି, ଭଣଜା ଛୁଆ ଦେଖତେ ବେଲୁନ ଧରତେ ଖୋଜୁଛନ୍। କେକ୍ ଫେକ୍ କାଟା ହବ, ଆପଣ ସମସ୍ତଙ୍କୁ ଇନଭାଇଟ୍।